དེ་རིང་གི་སློབ་ཚན་པོ་ཏེ་ནེ་གནམ་ཐང་ནེ་ཞུ་བ་ཡོད། ཏེ་ནེ་ཆོས་གྲོགས་ལྷན་རྒྱས་ཚང་མ་ལ་མཚན་མོ་བདེ་ལེགས་ཞུ་ཅེས་དང་མཉམ་དུ་ཏེ་ནེ་དེ་རིང་གི་སློབ་ཚན་པོ་ཞུ་བ་ལ་འགོར་ཏེ་ནེ་གནམ་གྲུ་ནང་ཧ་ལ་མང་པོའི་འགོར་དོ་ལ་ཏེ་ནེ་ཐུགས་དགོངས་པ་སལ་ལེ་ཅེས་ཞུ་ཅེས་དང་། ཏེ་ནེ་སློབ་ཚན་པོ་གནམ་ཐང་ནེ་ཞུ་བ་ཡོད། ཏེ་ནེ་ཤོ་ལོ་ཀ་80་པ་དང་81་པ་ཞུ་ཅེས་ཡིན། དང་པོ་ཏེ་རིང་80་པ་ཞུས་པ་ཡིན་ན། གཤིན་རྗེའི་ཕོ་ཉས་འཇིགས་འཇིགས་ལྟ། ས་བཅུ་སྤྱན་གྱིས་བཟུང་གྱུར་ཅིང་། འཇིགས་ཆེན་ནད་ཀྱིས་ཐེབས་གྱུར་པ། རབ་ཏུ་ཉམ་ཐག་སྨོས་ཅི་དགོས་ཟེར། བདེན་པའི་ནང་ལུས་དར་ཤ་ཅིག་དང་སེམས་དར་ཤ་ཅན་ཅིག་ལྷག་པར་དུ་ཏེ་ནེ་འཇིགས་ཏེ་འཇིགས་ཏེ་ཤི་ཆ་ཅན་ཅིག་གསུངས་འདུག་ག་ལ། དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་ཏེ་ནེ་མདང་ང་དང་ངི་གཉེན་པོ་སྟོབས་བཞི་ལས་རྣམ་པར་སུན་འབྱིན་པའི་སྟོབས་དེའི་ནང་ནས་ཀྱང་ཏེ་ནེ་འཇིགས་པ་ཆེན་མོ་རྒྱུན་མ་ཆད་པ་འབྱུང་ཅེས་སི་དཔེ་གི་ཞུས་ས་ལ། དཔེའི་ནང་ལོགས་པ་ཅི་ཞུས་ཞུ་ཉམ་པོ་ཏེ་ནེ་རྒྱལ་པོའི་ཆད་པ་ཕོག་རྒྱ་ལ་ང་དང་རྐང་པ་དང་ལག་པ་ཡང་ན་ཏེ་ནེ་ཡན་ལག་བཅོ་ས་ཁྲིད་པ་ཡིན་ན། ཏེ་མི་ཁྱེར་རེ་ཏེ་ནེ་ཙམ་ཞིག་འཇིགས་ས་ནོག། ཁ་སྐམ་མ་ནོག། མིག་འདར་ར་ནོག། རྩ་ཀུན་ཏེ་ནེ་འཁུམ་ཆ་ནོག། ཏེ་ནེ་ང་དང་དམྱལ་བའི་ནང་ཆ་དགོས་ཤེས་སྡིག་པའི་བསགས་སེ་ཏེ་ནེ་དམྱལ་བའི་ནང་ཆ་དགོས་པ་ཡིན་ན་ད་ཙམ་ཞིག་ཏེ་ནེ་འཇིགས་ཤ་རག་ཟེར་མཁན་པོ་ཞུས་ས་ལ། དེ་རིང་དོ་ད་འཇིགས་ཤེས་པོ་ཏེ་ནེ་ཁོ་རང་དངོས་སུ་ཏེ་ནེ་ཀ་ཟུག་གི་འཇིགས་ཤ་རག་ཟེར་མཁན་ནི་དཔེ་ཞུས་པ་ཡིན་ན། གཤིན་རྗེའི་ཕོ་ཉས་འཇིགས་འཇིགས་ལྟ་ཞུ་བ་ལ། ད་ང་དང་ཤི་ཉམ་པོ་སྡིག་པ་མང་པོ་ཏེ་ནེ་བསགས་སེ་ཡོད་པ་ཡིན་ན་ནི། དགེ་བའི་བསགས་པ་ཡིན་ན་ཏེ་ནེ་ང་དང་ལྷ་དང་ཏེ་ནེ་ང་དང་ད་ཅིག་བླ་མ་མཁའ་འགྲོ་ཚང་མ་ཡོངས་ཏེ་ཏེ་ནེ་བསུ་ཆ་ཅན་ཅིག་སོང་སེ་ནོག། ད་སྡིག་པ་ཅོ་ཉམ་པོ་ཏེ་ནེ་ཅི་ནོག་ཞུ་ན་གཤིན་རྗེའི་ཕོ་ཉས་འཇིགས་འཇིགས་ལྟ་ཞུ་ཉམ་པོ་གཤིན་རྗེའི་ཕོ་ཉ་ཞུ་ཉམ་པོ་ཏེ་ནེ་ལས་སེ་ཏེ་ནེ་ང་དང་དབང་གིས་ཤི་ནོག་པ། ད་ལས་པོ་ཏེ་ནེ་ལས་ངན་པ་པོ་གི་ཏེ་ནེ་ཅི་ནོག་ཞུ་ན་གཤིན་རྗེའི་ཕོ་ཉ་ཙོགས་ཤིག་ནོག་པ། ཏེ་ནེ་གཤིན་རྗེའི་ཕོ་ཉས་ཏེ་ནེ་ང་དང་ཅི་ཅོ་ནོག་ཞུ་ཉམ་པོ་ལས་ངན་པ་པོ་ཏེ་ནེ་ང་དང་འཇིགས་འཇིགས་རིག་ལྟ་ནོག་ཟེར་མཁན་ཙོགས་ང་དང་དུས་རྒྱུན་དུ་ཏེ་ན་ནོག་པ། ཏེ་ནེ་ལས་ཀྱི་ངན་པ་པོ་ཏེ་ནེ་ང་དང་འཇིགས་སེ་པད་འདྲོགས་སེ་ཆ་ཆ་ཞིག་ཏེ་ལྟ་ནོག། ཏེ་ལས་ངན་པ་པོ་ཏེ་ནེ་ཀ་ཟུག་ཅིག་ཀྱག་ཞུ་ཉམ་པོ་ཤ་ཆུ་ཅན་གྱིས་བཟུང་གྱུར་ཅིང་ཟེར་དུ་བ་ལ་ལས་ངན་པ་པོ་ཁྱེར་རེ་ཏེ་ནེ་ད་ང་དང་གཤིན་རྗེའི་ཕོ་ཉ་ཟེར་མཁན་ཏེ་ནེ་ཅིག་མིག་ཀུན་ཆེན་མོ་སྣ་ཆེན་མོ་ཏེ་ན་ཙོགས་ཀ་ཏེ་ནེ་ཤ་དང་རུས་པ་ཏེ་ནེ་ཏེ་ཟུག་གི་མདོག་ཡོད་མཁན་ནི་ཏེ་ནེ་གཤིན་རྗེའི་ཕོ་ཉས་བཟུང་གྱུར་ཅིང་ཞུ་ཉམ་པོ་སྐད་ཏེ་ནེ་ཐག་པ་བཏང་། ཨ་ནི་ཧ་ལ་ཏེ་ནེ་སྤྲུལ་ཏེ་ཁྱེར་ལག་པ་རྐང་པ་བསྡམས། ཏེ་ནེ་ཅིག་རྒྱབ་ལོགས་ནེ་ཏེ་ནེ་དལ་ལྕག་བཏང་ཉམ་པོ་ཙམ་ཞིག་གི་ཏེ་ནེ་ང་དང་འཇིགས་ཤ་རག་ཟེར་ནོག་ཧ་ལ། ཏེ་འཇིགས་ཆེན་ནད་ཀྱིས་ཐེབས་གྱུར་པ་ཞུ་ནོག་ཧ་ལ། ད་ལྟོ་འཇིགས་སེ་ཏེ་ནེ་ང་དང་ཏེ་ཟུག་གི་ཏེ་ནེ་འཇིགས་པ་ཆེན་མོ་གཤིན་རྗེའི་ཕོ་ཉས་འཇིགས་འཇིགས་རིག་ལྟ་ཁོང་ཏེ་ནེ་ལུས་ལྟ་མ་འདྲོགས་ཤེས། ཨ་ནི་ཅོ་སྟངས་པོ་ཡང་ཏེ་ནེ་པད་ཧ་ལ། ཏེ་ནེ་ད་གཤིན་རྗེའི་ཕོ་ཉས་རྡུང་བ་དང་རྒྱབ་པ་དང་ཁྲིད་པ་དང་སྤྲུལ་པ་དང་ཏེ་ནེ་གཏོང་བ་ཁྲིད་ས་པོ་ཡང་ཏེ་ནེ་ང་དང་ཚེར་མ་ཡོད་ས་རྡོ་རུག་ཡོད་ས་ཏེ་ནེ་ང་དང་ཧ་ལ། ཨ་ནི་ཨ་ངོ་སྤྲུལ་བཏང་པ་ཡིན་ན་པུ་ར་གཟུགས་པོ་ཚང་མ་བཀྲེས་བཏང་ཅེས། ཡོ་ངོ་སྤྲུལ་བཏང་པ་ཡིན་ན་གཟུགས་པོ་ཚང་མ་བཀྲེས་བཏང་ཅེས། ཏེ་ཟུག་ག་ཏེ་ནེ་སྤྲུལ་པ་ཡིན་ན་ད་ཙམ་ཞིག་འཇིགས་ཤ་རག་ཟེར་ནོག། འཇིགས་ཆེན་ནད་ཀྱིས་ཐེབས་གྱུར་པ་ཟེར་ནོག་ཧ་ལ། ཡང་ཏེ་ནེ་དཔེ་ཆ་ཁ་ཅིག་ན་འཇིགས་ཆེན་ནད་ཀྱིས་ཐེབས་གྱུར་པ་ཟེར་ཏེ་ནེ་ང་དང་འཇིགས་པ་ཆེན་པོ་ནད་ཀྱིས་ཐེབས་ཟེར་ཤེས་པོ་ཤི་ཅེས་སི་འཇིགས་པ་ཡོང་སེ། ཡང་ན་ཤི་ཅེས་སི་ཟུར་མོ་ཡོང་སེ་ཏེ་ནེ་ཧྲན་ཏེ་འཇིགས་རྒྱ་ལ་ཞུས་ཏེ་ནོག་ཧ་ལ། ཏེ་ནེ་བདེན་པའི་རང་ཏེ་ནེ་ང་དང་ལུས་ནི་འདར། ཨ་ནི་ལུས་འདར། མིག་ཀུན་འདར་འདྲེ་འདྲེ་ལ་སོང་། ཏེ་ན་ཙོགས་ལ་ཏེ་ནེ་ང་དང་ཅི་ནོག་ཟེར་ན་བཤང་གཅི་ལ་སོགས་པ་མི་གཙང་བ་ཁོ་རང་ཤོར་ར་ནོག་པ་ཞུས་ཏེ་ནོག་ཧ་ལ། ང་དང་ད་ཙེ་བིག་ཅིག་གོ་ཅོས་ཟེར་ན་འདྲ། ཡང་སྤ་དང་མཉམ་པོ་ཞུས་པ་ཡིན་ན་ཏེ་ནེ་འཇིགས་སེ་གཅིན་ཁོ་རང་འཛག་ག་ནོག་ཟེར་མཁན་པོ་ཏེ་ནེ་ཞུས་ཏེ་ནོག་ཧ་ལ། ད་ང་དང་ཞུས་སྟངས་པོ་ཁྱེར་རེ་ཏེ་ནེ་ང་དང་ཅི་ནོག་ཞུ་ཉོ་མི་གཙང་བ་ཤོར་ཟེར་ཞུས་འདུག་ཧ་ལ། ཡིན་ན་དོན་དག་པོ་ཅི་ཞུས་ནོག་ཏེ་ནེ་འཇིགས་སེ་གཅིན་འཛག་གོ་ཤེས་པོ་ཁྱེར་རེ་རབ་ཏུ་ཉམ་ཐག་སྨོས་ཅི་དགོས་ཟེར་ཏེ་ནེ་བདེན་པའི་རང་ད་སྡིག་པ་ཆེན་མོ་ཅོས་ཏེ་ཏེ་ནེ་ང་དང་ཤི་ཆ་ལ་ཐུག་པ་ཡིན་ན་ནི་ཏེ་ནེ་བདེན་པའི་རང་ཏེ་ནེ་ཉམ་ཐག་པ་ཞིག་ནོག་པ་ཞུས་ཏེ་ནོག་ཧ་ལ། ཏེ་རྒྱ་ལ་འཇིགས་རྒྱ་ལ་ཞུས་ཏེ་ནོག་ཧ་ལ། ད་ཏེ་ནེ་ཏེ་ཙོགས་ཤིག་འཇིགས་པ་ཡིན་ན་ཏེ་ནེ་ང་དང་ཅང་རག་མེད་ན་ཤི་ཉམ་པོ་ང་དང་སྐྱབས་གཞན་པ་བཙལ་ཆོག་ག་ནོག་ཞུས་པ་ཡིན་ན། ལྟོ་ལ་ཁྱེར་རེ་ཤོ་ལོ་ཀ་81་པ་གསུང་བ་མཛད་དེ་ནོག་ཧ་ལ། སུ་ལས་འཇིགས་ཆེན་འདི་ལས་བདག། ལེགས་པར་སྐྱོབ་པར་བྱེད་འགྱུར་ཞེས། འདྲེ་ཤ་ཐོན་པའི་མིག་བགྲད་ནས། ཕྱོགས་བཞིར་སྐྱབས་དག་འཚོལ་བར་བྱེད། ཟེར་ཏེ་ནེ་མ་ཏེ་སང་ཡ་ང་བ་ཞིག་གསུངས་འདུག་ཧ་ལ། ད་ཏེ་ཟུག་ག་ཏེ་ནེ་སྡིག་པ་ཆེན་མོ་ཅོས་སེ་འཇིགས་སེ་ཏེ་ནེ་མལ་སེ་ན་ཏེ་ནེ་ང་དང་བཤང་གཅི་ཡང་ན་ཏེ་ནེ་ད་ས་མ་ཤོར་རན་ཞིག་དང་ཞུས་ཏེ་ནོག་ཧ་ལ། ཏེ་ནེ་ཉམ་ཐག་པ་ཏེ་ཟུག་ཆ་རྒྱ་ལ་ཟེར་ནོག་ད། ཏེ་ནེ་ཏེ་ཟུག་ག་ཏེ་ནེ་སྐྱབས་གཞན་པ་ཞིག་བཙལ་ལ་ན་ཐོབ་པ་ནོག་ག་ཞུས་ཏེ་ན་མ་དཀགས་པ་ནོག་ཞུས་ཏེ་ནོག་ཧ་ལ། སུ་ཞིག་འཇིགས་ཆེན་འདི་ལས་བདག་ཟེར། ད་ཨི་ཟུག་གི་འཇིགས་པ་འབྱུང་རྒྱ་ལ་ཞུས་ཏེ་ནོག་ཧ་ལ། ཏེ་ནེ་མི་སུ་ཞིག་གིས་ཏེ་ནེ་འཇིགས་པ་ཆེན་པོ་འདི་ཀ་ནེ་སྐྱབས་པ་ལ་ཟེར་ནོག་ཧ་ལ། བདག་ཞུས་ཏེ་ལེགས་པར་སྐྱོབ་པར་བྱེད་འགྱུར་ཞེས་ཟེར། སུ་ཞིག་གིས་ཏེ་ནེ་ཨི་འཇིགས་པའི་ཀ་ནེ་སྐྱབས་ཐུབ་པ་མ་དཀགས་པ་ནོག་ཞུས་ཏེ་ནོག་ཧ་ལ། སྡིག་པ་ཆེན་མོ་ཅོས་ཏེ་སྡིག་པ་ཆེན་མོ་ཅོས་ཏེ་ད་ཤི་རྒྱ་ལ་ཏེ་ནེ་ང་དང་ལུས་པོ་འདར་ཤ་དང་མི་གཙང་བ་ཏེ་ཟུག་ཤོར་ཤ་སེ་ཏེ་ནེ་འཇིགས་པ་ལས་ཏེ་ནེ་རྒྱ་ལ་ཅོས་ཏེ་སྐྱོབ་ཐུབ་ཆ་ཞིག་ཏེ་ནེ་མ་དཀགས་པ་ཡིན་ནོག་ཟེར་ནོག། ཏོ་སོང་པ་ཟེར་ནེ་འདྲེ་ཤ་ཐོན་པའི་མིག་བགྲད་ནས་ཟེར་ན་ལ་ད་འཇིགས་སེ་ཏེ་ནེ་ང་དང་ཅི་ནོག་ཞུ་ཉམ་པོ་འདྲེ་ཤ་ཟེར་ཉམ་པོ་པ་ཏེ་ནེ་ང་དང་འཇིགས་ཏེ་ཞུས་ཏེ་ནོག་ཧ་ལ། ཏེ་ནེ་ཁ་ཅིག་གི་ཏེ་ནེ་དར་ཏ་ཏ་འདྲེ་ནི་བོ་ཏེ་འདྲེ་ཏ་འདྲེ་འདུག་ག་ལ། འདྲེ་ཤ་ཟེར་དུ་ཟེར་འདུག་ག་ལ། དོ་མ་ནོག་ག་ལ། བར་ཏ་ཏ་འདྲེ་ནི་བོ་ཏེ་འདྲེ་ཏ་འདྲེ་ནོག་པ། བར་ཏ་ཏ་འདྲེ་ནི་བོ་ཏེ་འདྲེ་ཏ་འདྲེ་ཟེར་ཉམ་པོ་པ་འཇིགས་ཤ་ཅན་ནི་ཏེ་ནེ་ང་དང་འདྲེ་ཤ་ཐོན་པ་ཟེར་ན་འཇིགས་ཤ་ཟེར་ཏེ་ནེ་ཤ་མདོག་ཚང་མ་འགྱུར། ཏེ་ནེ་མིག་བགྲད་ནས་ཟེར་ཉམ་པོ་མིག་པོ་ཡང་ཏེ་ནེ་ང་དང་ཆེན་མོ་སོང་། ད་འཇིགས་ཟེར་ཉམ་པོ་ཏེ་ནེ་མིག་ཆེན་མོ་སོང་། ཕྱོགས་བཞི་སྐྱབས་དག་ཚོལ་བར་བྱེད་ཟེར་ན་ཏེ་ནེ་ང་དང་ཕྱོགས་བཞི་ལ་སུའི་སྐྱབས་འདུག་ཟེར་ཏེ་ནེ་སྐྱབས་པོ་བཙལ་བ་ཡིན་ན་ནི་ཏེ་ནེ་ང་དང་སོ་སོ་ལས་དགེ་བ་ཡོད་པ་ཡིན་ན་ནི་སྐྱབས་ཐུབ་པ་ནོག་མ་གཏོགས། ཏེ་ནེ་ལས་དགེ་བ་ཞིག་མེད་པ་ཡིན་ན་ནི་བསོད་ནམས་ཀྱི་རྒྱ་ཆེན་པོ་མེད་པ་ཡིན་ན་ནི་ཏེ་ནེ་སུ་ཅིག་གིས་ཏེ་ནེ་སྐྱབས་ཐུབ་པ་མ་ནོག་ཞུ་ཡོད་ཉམ་པོ། ད་ཏེ་ཙོགས་སི་སྡིག་པ་ཏེ་ནེ་ཚེ་སྔ་མའི་སྡིག་པ་ཏེ་ཟུག་ཅོ་ཁན་བོ་ལ་ཏེ་ནེ་འགྱོད་པ་ཤིན་ཏུ་དྲག་པོ་རག་ཅེས་ཞུས་པ་ཡིན་ན་ཏེ་ནེ་གཤིན་རྗེ་ཕོ་ཉས་བསྡམས་བཅིངས་སྤྲུལ། དོ་ཡང་ཏེ་ནེ་ནེ་དགོན་པ་ཏེ་ནེ་ཡ་ང་བ་ཏེ་ནེ་ཚེར་མ་དང་རྡོ་རོག་ཚང་ན་སྤྲུལ། ཏེའི་ནང་ནེ་ཀྱང་ཏེ་ནེ་ང་དང་འཇིགས་སེ་ཤི་ཁ་ཐུག་རྒྱ་ལ་ཏེ་ནེ་ང་དང་མལ་སའི་ནང་ལོགས་པ་ཏེ་ནེ་མི་གཙང་བ་ལ་སོགས་པ་ཤོར་ན་ཡང་འཇིགས་རྒྱ་ལ་ཏེ་ནེ་སྐྱབས་ཐུབ་ཁན་ནི་ཏེ་ནེ་སོ་སོའི་བསོད་ནམས་ཅིག་ཡོད་དེ་མ་གཏོགས་གཞན་པ་སུ་ཅིག་གིས་སྐྱབས་ཐུབ་པ་མ་ནོག་ཞུ་ཅེས་པོ་ལ། ཏེ་ནེ་སྡིག་པ་ལ་ཏེ་ནེ་ང་དང་འཇིགས་ཏེ་ཏེ་ནེ་ང་དང་སྡོམ་སེམས་ཅོས་ཏེ་ད་སྡིག་པ་ལ་འཇིགས་ཤ་ཟེར་བོ་ར་ལ་རྣམ་པ་སུན་འབྱིན་པའི་སྟོབས་ལས་ཏེ་ནེ་ཅི་ཞུ་ཆོག་དཔེའི་སྒོ་ནས་ཏེ་ནེ་ང་དང་སྡིག་པ་ལ་ཏེ་ནེ་འགྱོད་པ་འགྱོད་བཞིན་ཏེ་ནེ་སྐྱབས་འཚོལ་བ་ཟེར་ཁན་བོ་སྟོན་ན་མཛད་དེ་ནོག་ཧ་ལ།